ܡܢܕܝܢ̈ܐ ܙܒܝܢ̈ܐ ܡܢ ܚܕܐ ܕܘܟܢܐ. ܐܢ ܚܕܬܐ ܝܢܐ ܐܘ ܡܘܦܠܚܐ، ܟܐ ܐܬܝ ܥܡ ܚܕܐ ܟܦܠܐ ܩܐ ܙܒܘܢܐ. ܐܗܐ ܡܥܢܝܐ ܝܠܗ ܩܐ ܡܢܕܝܢ̈ܐ ܒܬ ܦܠܚܝ ܘܥܒܕܝ ܠܡܢܕܝ ܕܦܝܫܐ ܝܠܗ ܣܦܝܪܐ ܡܢܝܗܝ. ܐܢ ܒܙܒܢܐ ܝܬܘܢ ܡܢܕܝܢ̈ܐ ܡܢ ܚܕ ܦܪܨܘܦܐ ܐܚܪܢܐ، ܐܘ ܡܢ ܓܘ ܚܕܐ garage، ܐܘ ܡܢ مزاد ܥܠ شبكة internet، ܐܘ ܡܢ ܚܕ ܚܒܪܐ، ܚܕܐ ܚܒܪܬܐ ܓܘ ܟܢܘܫܬܘܟܘܢ، ܬܡܐ ܠܝܬܢ ܟܦܠܐ ܩܐ ܗܕܟܐ ܙܒܝܢ̈ܐ. ܟܦܠܐ ܒܬ ܢܛܪܐ ܠܗܘܢ ܗܩܘܝܬܘܟܘܢ ܐܢ ܡܢܕܝܢ̈ܐ ܕܙܒܝܢܐ ܝܬܘܢ ܠܐ ܝܢܐ ܐܝܟ ܕܦܝܫܐ ܝܗܘܐ ܡܘܦܫܩܐ ܩܐܠܘܟܘܢ، ܐܘ ܐܢ ܚܪܝܒܐ ܝܢܐ، ܙܒܢܢܐ ܡܨܐ ܕܡܚܠܦ ܠܗܘܢ ܩܐܠܘܟܘܢ ܐܘ ܕܡܕܥܪ ܠܗܘܢ ܙܘܙܘܟܘܢ. ܚܕܟܡܐ ܓܗ̈ܐ ܡܢܕܝܢ̈ܐ ܕܙܒܝܢܐ ܝܬܘܢ ܦܝܫܐ ܝܢܐ ܣܢܝܕܐ ܒܥܪܘܒܬܐ، warranty. ܐܗܐ ܝܠܗ ܚܕ ܩܘܠܐ ܨܒܝܢܐ، ܠܐ ܝܠܗ ܓܒܪܝܐ، ܐܘ ܝܗܒܐ ܒܚܝܠܐ ܕܚܕ ܩܢܘܢܐ، ܝܗܒܐ ܒܝܕ ܡܙܒܢܢܐ ܐܘ ܡܬܪܨܢܐ، ܩܐ ܒܬ ܡܬܪܨ ܠܗܘܢ ܡܢܕܝ ܐܢ ܒܚܪܒܐ ܝܢܐ. ܡܙܒܢܢܐ ܒܠܟܐ ܕܙܒܢ ܠܘܟܘܢ ܥܪܘܒܬܐ ܡܘܪܘܚܬܐ، extended warranty. ܕܟܘܪܘܢ ܩܐ ܣܗܡܐ ܙܘܕܐ ܕܡܢܕܝܢ̈ܐ ܡܙܘܒܢ̈ܐ ܦܝܫܐ ܝܢܐ ܢܛܝܪ̈ܐ ܟܦܠܐ ܘܥܪܘܒܬܐ ܕܙܒܢܐ. ܐܢܢܩܝܬܐ ܝܠܗ ܕܚܡܝܬܘܢ ܠܗܘܢ ܘܪܩܐ ܕܩܒܠܬܐ ܘܕܥܪܘܒܬܐ ܒܚܕܐ ܕܘܟܬܐ ܐܡܝܢܬܐ. ܐܢܐ ܘܪܩܐ ܣܒܬܘܬܐ ܕܙܒܝܢ̈ܐ ܝܢܐ، ܐܢ ܩܘܡ ܠܗ ܚܕ ܡܢܕܝ ܘܚܪܒ ܠܗ. ܟܠ ܚܕ ܐܘܚܕܢܐ ܓܘ ܐܘܣܬܪܠܝܐ ܐܝܬ ܠܗ ܩܢܘܢ̈ܐ ܩܐ ܢܛܪܬܐ ܕܗܩܘܝܬܘܟܘܢ ܐܝܟ ܚܕ ܙܒܘܢܐ. ܡܚܬܒܐ ܕܫܘܠܛܢܐ ܟܐ ܡܣܝܡ ܒܠܐ ܠܐܢܐ ܩܢܘܢ̈ܐ.